གཞོན་ནུ་ཀུན་ནི་སྒྲིག་རིམ་གཟིགས་མཁན་ལྷན་རྒྱས་ལ་ཇུ་ལེ། དེ་རིང་ངི་གཞོན་ནུ་ཀུན་ནི་སྒྲིག་རིམ་མི་ནང་ང་དེ་ནེ་ནེ་ཤ་ནལ་ཨའིས་ཧོག་སྤོརཊས་དང་དེ་ནེ་ཁེ་ལོ་ཨིན་ཌི་ཡ་ཝིན་ཊར་གེམ་2021དེ་ནེ་སྲི་ན་གར་རི་གུལ་མརག་གི་ནང་སོང་སྟེ་ཨིན་པིན། ཀ་བོའི་ནང་ང་དེ་ནེ་ང་ཏང་ལ་དྭགས་སི་གཞོན་ནུ་རྩལ་པ་གུན་ནི་དེ་ནེ་ཨའིས་ཧོག་རྩལ་ལེན་སི་ནང་ཁག་ལེན་ཏེ་དེ་ནེ་བསྡོམས་རྟགས་མ་18། གསེར་རི་རྟགས་མ་18། དེ་ནེ་དངུལ་ལི་རྟགས་མ་དྲུག་དང་དེ་ནེ་པི་དུང་ངི་རྟགས་མ་ལྔ་ལེན་ཏེ་ཨིན་པིན། དེ་ནེ་དེ་རིང་ཨའིས་ཧོག་གི་དེ་ནེ་ཀེབ་ཊེན་ནུས་རད་ཧྥ་ཏི་མ་དང་དེ་ནེ་ཨའིས་ཧོག་གི་དེ་ནེ་ང་ཏང་ཀོཆ་བཞུགས་སེ་ནོག། དེ་ནེ་ཁོང་འབྲུག་པདྨ་དཀར་པོ་སློབ་གྲྭའི་དེ་ནེ་རྩལ་ལེན་སི་དགེ་རྒན་དང་མཉམ་པོ་དེ་ནེ་རག་བི་པན་ཅག་སླ་དེ་ནེ་ཨའིས་ཧོག་དང་ཊག་ཨོཕ་ཝར་རི་དེ་ནེ་ཀོཆ་བཞུགས་སེ་ནོག། ཤ་ནཱས་པར་ཝིན་ལེ། ཉེ་ཞ་ཉིས་ཀོ་ལ་སྒྲིག་རིམ་མི་ནང་དགའ་བསུ་ཞུ་ལེ། ཇུ་ལེ། དེ་ནེ་ཤ་ནཱས་པར་ཝིན་ལེ་དྲི་བ་དང་པོ་ཉེ་རང་ཅོས་ཏང་ལེ། དེ་ནེ་ཉེ་རང་ངི་ལ་དྭགས་སི་ནང་ཧོང་ལེ་ཇུ་དམིགས་བསལ་ཅོས་ཏེ་དེ་ནེ་རྩལ་ལེན་མ་མང་པོ་ཞིག་གི་དེ་ནེ་ཉེ་རང་ངི་ཐུབ་རང་ངོ་སྤྲོད་མཛད་དེ་ཨིན་པིན་པ་ཧོང་ལེ་ཇུ། སོང་པ་སང་ད་ཉེ་རང་དེ་ནེ་ཆུང་དུས་ནེ་ཕར་ལ་རྩལ་རྩེ་མཁན་ནི་དེ་ནེ་གཞོན་ནུ་ཞིག་བཞུགས་ཏེ་ཡོད་པིན་ན་ཡ་དེ་ནེ་ཀ་ཟུག་ཞིག་ག་དེ་ནེ་རྩལ་ལེན་ན་འདོད་པ་སྐྱེས་ལེ། ང་རང་ད་ཆུང་ནེ་ཕར་ལ་རྩེད་པིན་ཡ་ལེ། ཕརསྟ་ཊའིམ་བོ་ངའི་སི་ཊེཊ་ལེ་ཝེལ་ལི་ཀ་ཕུཊ་བོལ་རྩེས་པིན་ཡ་ལེ། ཀ་བོའི་ནང་ང་རང་ཀེབ་ཊེན་ཡོད་པིན། དེ་ཊའིམ་མི་ཀ་ང་ཡ་ལེ་ཌིས་ཊྲིཀ་རི་པི་རི་ཛེནཊ་ཅོས་ཏེ་ང་ཡ་དེ་ཀ་ཝི་ནར་ཨིན་པིན་ཡ་ལེ། དེ་བོའི་སྟེང་ནེ་ངའི་ནང་ཡོངས་ཀྱི་ང་སྤོརཊས་སི་ཕི་ཡ་ཨིན་དག་ཟེར་མཁན་ཅིག་ཡ་ལེ། དེ་ནེ་ཨཕ་ཊར་10th ངའི་ཀོན་ཊི་ནིའུ་བོརས་པིན་སྤོརཊས་བོ་ཡ་ལེ། ཕརསྟ་ཊའིམ་དེ་ནེ་ངའི་ང་ད་ཕི་ལོག་ཆ་ཅེ་ན་ངའི་རག་བི་སི་ཊཱཊ་ཅོས་པིན་ཡ་ལེ། རག་བི་རྩེ་ཅེས་དེ་ནེ་རག་བི་ཀོ་མོན་ཝེལཐ་དེ་ཊའིམ་མི་ཀ་ལན་ཅིག་རྩེས་པིན་ལེ། དེ་ནེ་ལ་ཡང་ཁེ་ལོ་ཨེ་ཟུག་ཀེ་ར་ལ་ལན་ཅིག་རྩེས་པིན། 2015 ནང་ནེ་ཤ་ནལ་རྩེས་པིན་ཡ་ལེ། དེ་སྟེང་ནེ་རག་བི་ནང་ཡོངས་སེ་སྟེང་ནེ་ང་ཕུཊ་བོལ་བོ་ཙ་ཅིག་རྒྱབ་པ་ལུས་ཡ་ལེ། ཅི་ཟེར་ན་རག་བི་ནང་མང་སེ་ཨིན་ཊ་རེསཊ་ཡོངས། དེ་སྟེང་ནེ་ང་རང་སྲི་ན་གར་ལ་ཡོད་དུས་ལ་མར་ཤལ་ཨརཊ་ང་ཇོ་ཨིན་ཅོས་པིན་ཡ་ལེ། པན་ཅག་སླ་དང་ང་རྩེས་ཏེ་ཨིན་ཡ་ལེ། ཊག་ཨོཕ་ཝར་རང་རྩེས་ཏེ་ཨིན། ཡང་པོ་ཨའིས་ཧོག་པོ་རི་སེནཊ་ཨིན་པིན་ཡ་ལེ། ཀ་བོའི་ནང་2018ནི་ནང་ང་ཡ་ཆ་ཟ་ནེ་ཨིན་ཌོར་སི་ཊེ་ཌི་ཡམ་སྲི་ན་གར་ལ་རྩེ་རུག་པིན་ཧ་ལ་ལེ། ཡུ་ཅི་ནོག་ཟེར་པ་ཨའིས་ཧོག་ཨིན་ནོག་ཟེར་ནང་དེ་ས་མར་ཨོ་ལིམ་པིག་གི་ནང་ཨིན་ནོག་ཡ་ལེ། དེ་བ་ཇེ་སེ་ས་མར་གེམ་ཨིན་ནོག། དེ་ནེ་ཁོ་ནེ་འོ་དེ་ཀ་ཁོ་རང་ཡང་ཊའིལ་ལི་ཁ་ཐོག་རྩེ་རུག་པིན་ཡ་ལེ། དེ་ནེ་ངས་བསམ་ང་ཏང་ལ་དྭགས་སི་ནི་ཨིན་ན་ཟི་ཨའིས་ཁོ་རང་ཡོད་དེ་ནོག་ཧ་ལ་ཨར་ཊི་ཕི་ཤལ་མན་པ། ཅ་ང་ཏང་ལ་དྭགས་སི་ནང་ཕི་ཡ་མ་རྒྱལ་ལ་ཝིན་ཊར་སྤོརཊས་དུག། ཨི་ཝན་ང་ཏང་ལ་ཨའིས་ཧོག་གི་མ་ནེ་ཨོབ་ཤན་ནང་མེད་ཀྱག་བསམ་ཡ་ལེ། དེ་ནེ་ཨིའུ་ཀ་ཟུག་ཤེས་ཅི་ནོག་ཟེར་པ། དེ་ནེ་ཁོ་ནེ་ཡང་ལ་དྭགས་ལ་ཕི་ཡ་ཉན་ན་ནོག་ཟེར་ཅེས་སོང་པ། དེ་ནེ་ངས་ན་ནིང་རང་ཨིན་ཊྲོ་ཌིའུས་ཅོས་པིན་ཡ་ལེ། ན་ནིང་རང་ཨིན་ཊྲོ་ཌིའུས་ཅོ་ཅེ་ནང་དེ་ནེ་ད་ལོ་ཝིན་ཊར་གེམས་སི་ནང་ཡོངས་ཏེ་ནོག། དེ་ནེ་ང་ཏང་རི་པི་རི་ཛེནཊ་ནང་ཅོས་ཏེ་ནོག་ཡ་ལེ། རག་བི་ཌིས་ཊྲིཀ་ལེ་ཝེལ་ལི་ཀ་2017ནི་ནང་ངས་ཨིན་ཊྲོ་ཌིའུས་ཅོས་པིན། ནིའུ་གེམ་ཨིན་ནོག་ཡ་ལེ། ཀ་བོ་ལ་དྭགས་ས་ཚོར་ཏེ་ཁོ་རང་མེད་རུག་པིན། དེ་ནེ་མཉམ་པོ་ཊག་ཨོཕ་ཝར་ཕི་ཡ་ན་ནིང་2019ནང་ངའི་ཨུ་ཏྲ་ཁན་ལ་ཁེས་པིན་ཡ་ལེ། ང་རང་ཨེ་ཛ་ཨ་ཊེག་ནི་ཀལ་ཀོཆ་ཡོད་པིན། དེ་ང་ཏང་ལ་དྭགས་རི་པི་རི་ཛེནཊ་ཅོས་པིན། ཀ་བོའི་ནང་ང་ཏང་གརལས་གུན་ནི་སིལ་ཝར་ཁྱོངས་ཡ་ལེ། ང་ཏང་ལ་དྭགས་པོ་ང་ཏང་སོ་མ་ཡོད་ཅེས་མ་ནེ་ང་ཏང་ཐུག་ནེ་འདི་ཙམ་ཀེ་པ་བི་ལི་ཊི་དུག་པ་ཡ་ལེ། མ་ནེ་ཀ་ར་ཆ་ནང་མེ་ཌལ་ཅིག་ཁྱོངས་དུག་ག་ལེ། ཁོ་ན་ན་ཨི་ཀུའིབ་མེནཊས་མེད་ནང་ཅང་མེད་ནང་ང་ཏང་ན་དེ་པོ་ཊེན་ཤལ་བོ་ཡོད་ཏིག་དུག་ཡ་ལེ། དེ་ཕི་ཡ་ཀ་ར་ལེབ་ནང་ང་ཡ་པན་ཅག་སླ་རེ་ན་ཡུ་ནི་ཝར་སི་ཊི་ཐུག་ཕརསྟ་ཊའིམ་སྐལ་པིན་ཡ་ལེ། ལེ་ནེ་ཕརསྟ་ཊའིམ་ཡུ་ནི་ཝར་སི་ཊི་ཐུག་སྐལ་ཏེ་ང་ཏང་དེ་ན་ཁོ་ནེ་སིལ་ཝར་མེ་ཌལ་ཁྱོངས་ཏེ་པིན་ལེ། དེ་ནེ་ཕི་ཡ་ཨི་སྤོརཊས་གུན་མ་ལབ་ཙམ་ཞིག་ཉན་ནང་ངི་སོ་མ་སྤོརཊས་ཁྱོངས་ཅེས་ཅོས་པིན། ད་ཀི་ཙམ་ཞིག་ཕྲུ་གུ་ཨིན་ཊ་རེསཊ་ཡོད་ན་ཁོ་ན་ཧ་ལ་ཧར་ཀོའི་ཨ་ལག་ཨ་ལག་སྤོརཊས་སི་ཕི་ཡ་དུག་ཏེ་ཡོད་ཀྱག་ཧ་ལ་ལེ། དེ་བོ་བསམ་སྟེ་མར་ཤལ་ཨརཊ་དང་ཨི་པན་ཅག་སླ་པོ་མ་ཨེ་ཤི་ཡན་གེམས་ཨིན་ནོག། ཇི་ཏེ་བི་སྤོརཊས་ངའི་ཨི་ཀ་ཁྱོངས་ཏེ་ཨིན་ཊྲོ་ཌིའུས་ཅོས་ཏེ་ལིབ་རི་ཀོག་ནའིཛ་ཨིན་ནོག་ལེ། ཚང་མ་ལ་ཐོ་རེ་སྤོརཊས་ཀོ་ཊའི་ནང་ཁོ་ན་ཨོ་པོར་ཅུ་ནི་ཊི་ཐོབ་ཅེས་ཡོད་ཀྱག་ལེ། ཀ་ས་ལེ། ད་ཤ་ནཱས་པར་ཝིན་ལེ་དེ་ནེ་གཞན་ང་ཏང་རྩལ་ལེན་གུན་ནི་སྐོར་ལ་ང་ཏང་སྟིང་ནེ་དྲི་བ་ཅོ་ཡིན་ལེ་ཇུ། ད་ང་ཏང་ཨའིས་ཧོག་རྩལ་ལེན་སི་སྐོར་ལ་ང་ཏང་དྲི་བ་ཅོས་ཏང་ཀ་བོ་དེ་ནེ་7th National Ice Dog Sports ནང་དེ་ནེ་ཁེ་ལོ་ཨིན་ཌི་ཡ་ཝིན་ཊར་གེམ་2021གི་ནང་ང་ཏང་ལ་དྭགས་སི་གཞོན་ནུ་རྩལ་པ་གུན་ནི་ཁག་ལེན་ཏེ་པིན་པ། སོང་པ་སང་དེ་ནེ་ཨི་ཨའིས་ཧོག་ཟེར་ཁན་ནི་ང་ཏང་རྩལ་ལེན་པོ་ཀ་ཟུག་ཞིག་ཨིན་ནོག་ད། ཨའིས་ཧོག་པོ་སི་ཊོག་ཅིག་ཡོད་ནོག་ཡ་ལེ། ཀ་བོ་ཀམ་སེ་ཀམ་3-4 kg ཞིག་ཡོད་ནོག་ཡ་ལེ། དེ་བོའི་ཀ་ཡོག་པ་པི་ལེཊ་བཏང་སྟེ་ནོག། པི་ལེཊ་ཨ་ལག་ཨ་ལག་ཀ་ལར་ཡོད་ནོག་ཡ་ལེ། ཧར་པི་ལེཊ་རེ་རང་རང་ཁ་སེ་ཡོད་ཀྱག་རེ། ཀོའི་ཏེ་དུལ་ལ་ནོག། ཀོའི་ཁ་ཅིག་ཀུ་ལེ་ཡང་དུལ་ལ་ནོག་ཡ་ལེ། དེ་ན་ཙོགས་ལ་ང་ཏང་གཞུང་ང་30 མི་ཊར་རི་ནང་ཀོར་རྩེ་ཅེས་ནོག། ཊིམ་གཉིས་ནོག་ལེ། ཕོར་ཕོར་པི་ལེ་ཡར་ནོག། དེ་ནེ་པག་པོ་ཧིཊ་ཅོ་ཅེས་ནོག། ཨིན་ན་ཅར་ཨི་ཝེནཊ་ཡོད་ཀྱག་ལེ། Team game, team target, team long distance and individual long distance ཟེར་ཏེ་ལེ། མེན་ལི་འོ་དེ་པག་པོ་ཧིཊ་ཅོ་ཅེས་ནོག། ཙམ་ཞིག་ང་ཏང་ཨོ་པོ་ནེནཊ་ཏེ་པག་པོ་འུ་ར་ཡི་ཅོས་ཏེ་ང་ཏང་པག་ང་ཨོ་པོ་ནེནཊ་ཏེ་སི་ཊོག་པོ་འུ་ར་ཡི་ཅོས་ཏེ་ང་ཏང་སི་ཊོག་པོ་པག་གི་དུན་ལ་བོར་ཅེས་ཡོད་ནོག་ཡ་ལེ། དེ་ནེ་ཊར་གེཊ་ཨིན་ན་ཧར་ཇ་ག་པག་ཡ་སི་ཊོག་བོར་ནོག། ཀ་བོ་ང་ཏང་སི་ཊོག་ཧིཊ་ཅོས་ཏེ་ང་ཏང་རང་སེན་ཊར་ལ་ཡོངས་ཏེ་ཁོ་ནེ་སི་ཊོག་ཕིང་ཅེས་ཤིག་ཡ་ལེ། ད་ཨི་བོའི་ནང་མང་ཆེ་ཕོ་ཀས་ནང་ཊར་གེཊ་ནང་ཅི་ཅི་ཀོན་ཊྲོལ་ཛ་རུ་རི་དུག་ལེ། ཀ་ས། དེ་ནེ་ནུས་རད་ཧྥ་ཏི་མ་ཅོ་ཅོ་དེ་ནེ་ཉེ་རང་ཨའིས་ཧོག་གི་ཀེབ་ཊེན་ཞུགས་ཏེ་པིན་པ་འོང་ལེ་ཅོ། དེ་ནེ་ཉེ་ཐུབ་རང་ང་ཏང་སྲི་ན་གར་རི་གུལ་མརག་གི་ནང་སོང་སྟེ་པིན་པ། དེ་ནེ་ཉེ་རང་ངི་དེ་ནེ་མཐོང་ཁོམས་ཀ་ཟུག་ཞིག་ལུས་ཏ་ལེ། ཚང་མའི་སང་ཧན་ལ་ད་ཏེན་ན་འདུག་ཡ་ལེ། ང་ཕརསྟ་ཊའིམ་ཅིག་ཝིན་ཊར་གེམ་ཅིག་རྩེས་ཏེ་པིན་ཡ་ལེ། ལགས་སོ། ཏེ་ནེ་ཐད་པོ་ཏེན་ན་རག་པིན་ཀི་ང་ཏང་རའི་རང་ཡུལ་ལ་རི་པི་རི་ཛེནཊ་ཅོས་པིན་ཧ་ལ་ལེ། ཡུ་ཊི་ལ་དྭགས་ཟེར་ཏེ་རི་པི་རི་ཛེནཊ་ཅོས་པིན་ཧ་ལ་ལེ། ལགས་སོ། ཏེ་ནེ་ཏེ་ཀ་ཡང་སི་ཊེཊས་མང་པོ་འདུག་པིན་སོང་ལེ། མང་པོ་འདུག་པ་ཏེ་ནེ་ཁོང་མཉམ་པོ་ཨིན་ཊར་ཨེཀཊ་ཅོ་ཅེས་སི་མོ་ཀ་ཐོབ། ཏེ་ནེ་ཡང་ཏེ་ན་པ་ཏ་སོང་ཀི་ཧར་གེམ་མི་ན་ཧར་ཌ་ཝརཀ་ཛ་རུར་ཡོང་འདུག་ཧ་ལ་ལེ། ཧར་ཌ་ཝརཀ་མང་སྟེ་ཛ་རུར་ཡོང་འདུག། ཏེ་ནེ་མ་ཏླབ་ཨེགས་པི་རི་ཡེནས་རྒྱལ་ལེགས་སོང་ཧ་ལ་ལེ། ཨ་ཀ་འདུག་སྟེ། ཏེ་ནེ་ཡང་ང་ཨ་ཟུག་ཨ་ཀ་ང་ཡ་གུན་ན་ཨ་ཟུག་ནེ་ཤ་ནལ་ལི་སྟིང་ནེ་ཧ་ལ་ལེ། ལགས་སོ། ནེ་ཤ་ནལ་ལི་སྟིང་ནེ་ང་ཡ་གུན་ན་ཀེམཔ་འགྲུལ་ལེ་ཨ་ཀ་སོང་ལེ། ཀེམཔ་འགྲུལ་པ་ཏེ་ན་ང་ཡ་ཀོཆ་ཇིག་ཤེས་ས་པོར་ཊ་ཅོས་ཧ་ལ་ལེ། ཀོཆ་སི་ས་པོར་ཊ་ཅོས་ཡང་ཨ་ན་ཇའིན་གྱི་ཀོཆ་ཡང་འདུག་པིན། ཏེ་གུན་ནེ་ང་ཡ་ཇིག་ཤེས་ས་པོར་ཊ་ཅོས་ཧ་ལ་ལེ། ཏེ་མ་ན་ང་ཡ་གོ་མ་ཨི་ཀ་ནེ་ཆ་ཟ་ནེ་གོ་མ་ནེ་ཤ་ནལ་སི་ཆ་ཟ་ནེ་ང་ཡ་གུན་ན་ལེ་ཨི་ཀུའིབ་མེནཊ་མེད་པ་པིཆ་བིཆ་ཅང་མེད་པ་ང་ཡ་པྲེག་ཊིས་ཏེ་ཙམ་མེད་པ་སོང་པིན་ཡ་ལེ། ང་ཡ་ཀོཆ་སི་ཏེ་ནེ་ཨ་ཀ་ཟུག་རང་ངི་ཨིན་ན་ཟིལ་དོ་བ་རི་ཁུ་ཏེ་ཨརམ་སི་ཊོང་ཅོས་ཏེ་སོང་པིན་ཡ་ལེ། ཨི་ཀ་ནེ་ཆ་ཟ་ནེ་ཏེ་ཙམ་གེམ་མི་སྐོར་ལ་ཅང་པ་ཏ་མེད་དེ་སོང་པིན་སོང་། ཀ་ས་ལེ། ཀ་ས་ནུས་རད་ཕ་ཏི་མ་ལེ། ཏེ་ནེ་ཉེ་རང་ངི་ཨི་རྩལ་ལེན་སི་ན་ཁག་ལེན་ཏེ་ཏེ་ནེ་ཉེ་རང་ངི་གསེར་རི་རྟགས་མ་ལེན་ན་མཛད་དེ་པིན་པ་འོང་ལེ་ཇུ། སོང་པ་སང་ཏེ་ནེ་སྔོན་ལའང་ཏེ་ནེ་རྩལ་ལེན་སི་ཀུན་ན་ཉེ་རང་ཁག་ལེན་ནེ་འཇུག་ས་པིན་ན་ཡ་ཏེ་ནེ་ང་ཏང་ཡུལ་ལི་ལྡན་ནི་ཀ་ང་ཏང་ལ་དྭགས་ཚབ་ཅོས་ཏེ་ཡུལ་ལི་ལྡན་ནི་ཀ་རྩེ་མཛད་དེ་པིན་པ། ཏེ་ནེ་ཏེ་གོ་མ་རང་སྐྱོད་དེ་པིན་ན་ཀ་ཟུག་ཞིག་ཨིན་པིན་ད་ལེ། འོ་གོ་མ་མ་ལབ་སྤོརཊས་མང་པོ་རྩེས་ཏེ་ཡ་ལེ། ཕུཊ་བོལ་ཀྲི་ཀེཊ་མ་བཊ་ནེ་ཤ་ནལ་ལེ་ཝེལ་ལི་ཀ་ང་གོ་མ་སོང་སྟེ་ཡ་ལེ་ཨའི་སི་ཊོག་ཨིན་ན། ཏེ་ནེ་ཨི་ཨའི་སི་ཊོག་པེ་ན་ནེ་ཤ་ནལ་ལི་སང་ཨ་གེ་ཨིན་ཊར་ནེ་ཤ་ནལ་ཅཱནས་སང་ཨོ་པོར་ཅུ་ནི་ཊི་འདུག་སོ་ལེ། ཨིན་ན་ང་ཏི་ཨི་གེམ་པེ་ན་ཨའི་སི་ཊོག་པེ་ན་ཏེ་ནེ་ང་ཏི་ལེ་ན་ལམ་ཕོག་ཅིག་མ་ལབ་ཨའི་སི་ཊོག་ཨི་ཀུའིབ་མེནཊས་ནང་གྲའུནཌ་པོ་ཅོ་ན་ཏེ་ནེ་ང་ཏི་ལ་དྭགས་པ་ཕྲུ་གུ་པི་ལེ་ཡརས་གུན་ནི་ཕེ་མ་ནེ་མ་ལ་ཨི་ཨོ་པོར་ཅུ་ནི་ཊི་རྒྱལ་ལ་འདུག་སོ་ལེ། ཨིན་ཊར་ནེ་ཤ་ནལ་ལེ་ཝེལ་ལི་ཀ་རྩེ་ཅེས་ཅཱནས་འདུག་སོ་ལེ། ཀ་ས། ཏེ་ནེ་མ་ལབ་བ་ཀི་སྤོརཊས་སི་ཡང་ང་ཏི་ལེ་ན་ཨེ་ཀེ་ཌེ་མི་ནང་ཡང་གྲའུནཌ་ནང་ཏེ་ཀོ་ཆིང་མོ་ཆིང་ལྡེ་མོ་ཅོས་ཏེ་བཏང་ན་ཏེ་ནེ་པི་ལེ་ཡརས་གུན་ནི་ན་ཏེ་ཟུག་པོ་འདུག་སོ་ལེ། མ་ལབ་ཨ་གེ་སེ་ཉན་ཅེས་འདུག་ལེ། བདེན་པའི་ནང་ཏེ་ནེ་ང་ཏང་ལ་དྭགས་སི་གཞོན་ནུ་གུན་འོང་ལེ་ཇུ། ང་ཏང་སྔོན་ལ་ཨིན་ན་ཏེ་ནེ་ང་ཏང་རྩལ་ལེན་རྩེ་ནང་ཏེ་ནེ་ང་ཏང་རང་ཨིན་ཏེ་ནེ་ལ་དྭགས་སི་ནང་ཁུལ་ག་རྩེ་ནང་ཞུགས་ས་པིན། ད་དེ་རིང་ང་ཏེ་ནེ་ང་ཏང་ཡུལ་ལི་ལྡན་ནི་ཀ་ཏེ་ནེ་ཡ་རྒྱལ་སྤྱིའི་ལྡན་ནི་ཀ་ཏེ་ནེ་ང་ཏང་ལ་དྭགས་སི་རྩལ་པ་གུན་མདུན་ལ་བིང་ཨིན། ཏེ་ནེ་ལ་དྭགས་སི་མིང་མིང་ཅན་ཅོ་ཨིན། ཏེ་ནེ་རྒྱ་གར་རི་མིང་མིང་ཅན་ཅོ་ཨིན་ནང་ཨིན་ནོག། སོང་པ་སང་ཏེ་ནེ་ང་ཏང་ཤེ་ནཱས་པར་ཝིན་ལེ། དྲི་བ་ཏེ་བོ་ཅོ་ཨིན་པ་འོང་ལེ་ཇུ། ད་རག་བི་ཉེ་རང་ཏེ་ནེ་ལ་དྭགས་སི་ནང་ངོ་སྤྲོད་མཛད་དེ་ནོག། ཨི་རྩལ་ལེན་པོ་ཡ་ཊག་ཨོཕ་ཝར་པོ། ཏེ་ནེ་ང་ཏང་པེན་ཅག་སི་ལཊ་པོ། ད་ཨི་རྩལ་ལེན་གུན་ནི་སྐོར་ལ་ཅིག་ཞུས་སན་ལ་ཏེ་ནེ་ཀ་ཙོགས་རྩལ་ལེན་ཞིག་ཨིན་ནོག་ད་ལེ་རྩལ་ལེན་གུན། ཚང་མ་སོང་ལ་རག་བི་བོ་ཡ་ལེ་ཨིང་ལེནཌ་རི་གེམ་ཨིན་ནོག་ཡ་ལེ། ཀ་ས། ཁོ་18 སི་ནང་སི་ཊཱཊ་སོང་ཀྱག་ཡ་ལེ། ཀོག་ཤ་སི་ཊཱཊ་སོང་ཀྱག་ཟེར་ན་ཝི་ལི་ཡམ་སི་ནང་ཕུཊ་བོལ་ལར་ཨིན་ཀྱག་ལེ། ཁོ་ཕུཊ་བོལ་རྩེད་ཀྱག་ཡ་ལེ། ལེ་ཀིན་ཁོའི་རྩེན་སི་ནང་ལག་པའི་ནང་བོལ་བོ་ཁུ་ཏེ་བང་བང་ཤ་ཀྱག་ད་ཟེར་འདུག་ཧ་ལ་ལེ། ཀ་ས། ཏེ་སྟིང་ནེ་ཁོའི་དི་མག་གི་ནང་ཆུ་མ་ན་ཀི་ཧ་ཨི་བོལ་བོ་ཁུ་ཏེ་ཧ་ལ་ང་ཏང་ལག་པའི་ནང་ཁུ་ཏེ་གེམ་ཞིག་ཡང་འདུག་བོག་ཟེར་ཅན་ཞིག་ཁོ་ན་ཡོངས་ཏོ་ཡ་ལེ། ཏེ་ན་ཙོགས་ལ་རག་བི་ཡང་ཨིན་ཌི་ཡ་ན་ཨིན་ནོག། རག་བི་ཡང་ཨོ་ལིམ་པིག་གེམ་ཨིན་ནོག་ཡ་ལེ། རྒྱལ་ལ་གེམ་ཨིན་ནོག། ཏེ་ན་ཙོགས་ལ་ཊག་ཨོཕ་ཝར་བོ་ང་ཏང་ཕི་ཡ་ཏེ་ཡང་སྤེག་འདུག་པ་ལེ། ཐག་པ་འཐེན་ཅེས་ཟེར་ཅེས་ཤིག་ཧ་ལ། ལེ་ཀིན་ཨེ་ས་ནི་ཡེ་ཊག་ཨོཕ་ཝར་དག་ས་ཨེག་བཱར་ཤེས་བཱར་ཨིན་འགྲོ་ཨེ་ཤེ་ཨིན་འགྲོ་ཅི་ཚང་མ་ན་ཡོད་ཀྱག་ཡ་ལེ། ཝེ་ལིའུ་ཡོད་ཀྱག་ཡ་ལེ། ཏེ་ན་ཙོགས་ལ་ང་ན་ནིང་ཨི་བོ་ཨིན་ཊྲོ་ཌིའུས་ཅོས་ཏེ་ནོག་ལེ། ཏེ་རང་ཨི་གེམ་གུན་ནི་སྐོར་ཕི་ཡ་ཏོང་མ་མང་པོ་ཅོ་གོས་ཤེས་ཟེར་ཡ་ལེ། ལེ་ཀིན་ཊག་ཨོཕ་ཝར་བོ་12 སེན་ཅུ་རི་ནང་ང་ཏང་ཨིན་ཌི་ཡ་ཁོ་རེ་ན་ཨོ་རི་ཇི་ནེཊ་སོང་ཏེ་ནོག། ཨོ་རི་ས་ན་སོང་ཀྱག་ཡ་ལེ། ཏེ་མན་པ་ཨོ་རི་ས་ན་ཨི་ཊག་ཨོཕ་ཝར་རི་སི་ཊེ་ཅུ་ཡོད་ཀྱག་ཟེར་འདུག་ཡ་ལེ། ཏེ་ན་ཙོགས་ལ་པེན་ཅག་སི་ལཊ་པོ་ཨིན་ཌོ་ནེ་ཤི་ཡ་ཨིན་ནོག་ཡ་ལེ། པེན་ཅག་སི་ལཊ་པོ་མར་ཤལ་ཨརཊ་ཅིག་ཨིན་ནོག། ཀ་བོའི་ནང་ང་ཀིག་ཨེན་བོག་སིང་ཉིས་ཀ་ཡུས་ཆ་ནོག་ཡ་ལེ། སེ་ཕེསཊ་མར་ཤལ་ཨརཊ་ཨིན་ནོག། ཨེན་ཨི་བོའང་ཧར་ཅིས་སི་ན་རི་ཀོག་ནའིཛ་ཡོད་ཀྱག་ཡ་ལེ། མར་ཤལ་ཨརཊ་པོ་ཨི་ཟེར་ན་ཨི་བོ་སྐྱིད་པོའང་འདུག། སོ་སོ་ཨ་ཀིག་བོག་སིང་ཨིན་ན་ཁ་ལི་བོགས་མན་ཅོ་ཉན་མ་ནོག་ཧ་ལ་ལེ། ཏེ་ན་ཙོགས་ལ་ཨི་བོའི་ནང་ཀ་བོའི་ནང་ང་ཀིག་བོག་སིང་ཉིས་ཀ་ཡོད་ཏེ་བར་སྟེ་ཉན་ཅེས་སི་མ་རྒྱལ་ལ་ཨོ་པོར་ཅུ་ནི་ཊི་འདུག་ཡ་ལེ། ཡང་ཨའིས་ཧོག་པོ་ཟེར་ན་ཇར་མན་ཨིན་ནོག་ཡ་ལེ། ཨའིས་ཧོག་པོ་ཇར་མན་ཨིན་ནོག། ཨི་བོའང་1930 ཤིག་ན་ཤ་ཡད་ཨི་ཟུག་སོང་ཏེ་ནོག་ཡ་ལེ། ཏེ་ན་ཙོགས་ལ་ཨིན་ཌི་ཡ་ན་ཡོད་མ་ལབ་2010 ཞིག་ན་ཇི་ཡ་མ་ན་ཡོངས་ཏེ་མ་ནོག། སོ་མ་ཁོ་རང་གེམ་ཨིན་ནོག་ཡ་ལེ། བཊ་ཏེ་ན་ཨི་ཙམ་པོ་པུ་ལ་རི་ཊི་མང་པོ་ཡོད་ཁྱོངས་ཏེ་ནོག་ལེ། ཡ་ནི་ཀ་ས། ཏེ་ན་ཨི་ཙམ་ ད་ང་ཏང་ངོ་སྤྲོད་མཛད་དེ་ནོག་པོ་ལོ་ཇུ། ང་ཏང་ཨི་རྩལ་ལེན་པོ་ལ་དྭགས་སི་ན་སོང་པ་སང་ཤེ་ནཱས་པར་ཝིན་ལེ། ཏེ་ནེ་ཀ་ཟུག་ང་རང་སྐལ་ལ་ཞིག་ཀ་ཟུག་རིག་ཉེ་རང་ང་ཏེ་ནེ་བྱུང་ཡ་ཀ་ཟུག་མཐོང་གོམས་ཞིག་ཨིན་ན་ཏེ་ནེ་ཐོབ་ལེ་ཨི་བར་ན། སྐལ་ལ་ཟེར་ན་ད་གོ་མེ་ཀ་ད་མ་པྲོབ་ལེམ་སོང་ཡ་ལེ། ཚང་མའི་སང་ད་གེམ་མི་མིང་བོ་ཟེར་ཅེ་ན་སྤོརཊ་སི་མིང་བོ་ཟེར་ཅེ་ན་ཅི་ཨིན་ནོག་ཟེར་ཅེ་མ་ན་ལེ་རེས་པོནས་ད་བིལ་ཀུལ་ལི་ཐོབ་པ་མི་རུག་ཧ་ལ། ཨི་ཝན་ང་ཏང་ལ་དྭགས་ཨིན་ན་སྤོརཊ་ལ་ཏེ་ནང་ཝེ་ བི་ལིབ་མ་ནེ་མི་རུག་ཡ་ལེ། ད་ཅི་ཤེས་ཡོང་ན་ཡ་ལེ། ཅི་ཟེར་ན་ང་ལ་ད་ནེ་ཤ་ནལ་ལ་མ་ནེ་རི་པི་རི་ཛེན་ཊ་ཅོ་མ་ཡ་ན་ནོག་ཧ་ལ་ལེ། དེ་བ་ཇ་སང་ཤ་ཡད་ཐུ་ན་ཨེགས་པོ་ཇར་མ་ཐོབ་པ་ཡིན་འགྲོ། དེ་ན་བསམ་སྟེ་གོ་མེ་ཀ་ད་ཨིན་ཊྲོ་ཌིའུས་ཅོ་ལ་ནག་སོང་། ཅི་ཟེར་ན་ང་རང་རང་མ་ནེ་རག་བི་ཤེས་ས་མི་རུག་པིན་ཡ་ལེ། ང་རང་རང་སྐུལ་གུན་ན་སོང་སྟེ་ཕོ་རེན་ནེ་ཀོཆ་ཡོངས་ཏེ་པིན། ཁོང་ཁྲིད་དེ་ང་སྐུལ་གུན་ན་སོང་སྟེ་ཨིན་ཊྲོ་ཌིའུས་ཅོས་སེ་རག་བི་ཌིས་ཊིག་ཟུག་ཅོས་པིན་ཡ་ལེ། དེ་ན་ཙོགས་ལ་ཊག་ཨོཕ་ཝར་ད་དེ་ནང་ལ་མོ་སོང་ཡ་ལེ། པན་ཅག་སི་ལ་ཌི་ཕིའང་ནག་སོང་། ཅི་ཟེར་ན་རུལ་སོ་མ་ནོག་དེ་ནོག་ཡ་ལེ། དེ་ན་ཙོགས་ལ་ཨའིས་ཊོག་ད་མཐོང་ཡང་མཐོང་ཡ་ལེ། ཅང་གང་མེད་དེ་ནོག་ཅི་ཡིན་ནོག་ཧ་ལ་ཀ་ཟི་སི་ཅི་སོང་ཨ་ཀེག་སོང་སྟེ་མ་ནེ་ཐུན་ལ་སྟན་མ་ཡ་ན་ནོག། དེ་ན་ཕི་ཡ་ཙ་ཅེ་ནག་སོང་ཡ་ལེ། བ་ཀི་ང་ད་ཨེཌ་མི་ནིས་ཊྲེ་ཤན་ནེ་ང་ཧ་མེ་ཤ་སཔ་པོར་ཊི་བ་ཇ་སེ་ང་ལ་CEC སར་ལེ་སར་རྒྱལ་དབང་རྒྱལ་བཞུགས་ཏེ་ཡོད་ཙ་ནང་མ་སཔ་པོར་ཊི་ཐོབ་སྟེ་ལེ། དག་ས་སར་ལེ་དག་ས་CEC སར་ལེ་མ་སཔ་པོར་ཊི་བཏང་འདུག་ཡ་ལེ། ན་ཙོགས་ལ་ད་ཨེཌ་མི་ནིས་ཊྲེ་ཤན་ནེ་ར་བིན་དར་སར་ཡང་སཔ་པོར་ཊི་ཡོད་ཡ་ལེ། སར་འཇམ་དབྱངས་ཚེ་རིང་རྣམ་རྒྱལ་ལའང་ཚང་མའི་སཔ་པོར་ཊི་ཡོད་ཡ་ལེ། ད་ཨིན་ན་སཔ་པོར་ཊི་བེ་བ་ཇ་སེ་མ་ཏ་ལབ་ཨི་གུན་ཨིན་ཊྲོ་ཌིའུས་ཅོ་ཉན་ཨི་བེ་ན་ཐུ་ན་ཨ་གེ་ཁྱེར་ཉན་ཡ་ལེ། དེ་ན་མ་ནེ་ཟ་རུ་རི་ཚོར་བ་ཡ་ལེ། ཅི་ན་ལ་དྭགས་པ་ད་རུང་ཨིན་ན་ང་ཏང་ཨ་ཀ་ཀེམ་ར་དུ་ན་ཡོང་ཅི་ན་ང་ཏང་ཐུན་ཤོར་འདུག་ཡ་ལེ། བ་ཀི་སི་ཊེ་ཊི་ཐུན་ང་ཟེར་རིན་ཟེར་རིན་ནོག་ཅི་མ་ན། དེ་བོ་ཅ་ང་ཏང་སྡིག་པ་རི་གུན་ན་ཐུན་ན་ཨེགས་པོ་ཇར་མ་ཐོབ་ནོག་ཡ་ལེ། དེ་ན་ཨེགས་པོ་ཇར་བོ་ཀབ་ལེ་ཝལ་ཞིག་ག་ཐོབ་ནང་ཧ་ལ་ཟ་རུ་རི་འདུག་བསམ་སྟེ་ཅི་ཡོང་ན་ང་ཨ་ངོ་ཤི་ནེ་ཕོན་ཡོང་ན་ཨི་ཟུག་ཤིག་འདུག་ཧེ་ཐུན་ཁྱོད་ན་ཟེར་ན་ངས་ཧ་ཟེར་ཡ་ལེ། དེ་ནེ་སྟིང་ནེ་བསམ་པ་ད་ངས་ཀ་ཟིག་ཁྱེར་ཡིན་ཟེར་ཁན་བོ། ལེ་ཀིན་མ་ནེ་ཧ་ཟེར་ཏེ་བུད་མ་ནེ་མ་བུད་པིན་ཡ་ལེ། སུ་ཞིག་ཡིན་ན་ཨོ་པོར་ཅུ་ནི་ཊི་ཐོབ་ན་དེ་ཨི་ཟུག་པོ་བསམ་པ་ཡ་ལེ་ཀི་སི་ཊེབ་གོ་མ་ང་བཏང་ཉན་ན་ཧ་ལ་དེ་སྟིང་ཁོ་རང་གུན་ན་མཐོང་ནོག་ཧ་ལ་ཨི་ཀ་ནེ་ཅི་འདུག་ཟེར་ཁན་བོ་དེ་བོ་ཅོ་ཡིན་བསམ་སྟེ་མ་ཏ་ལབ་ཙམ་ཞིག་སི་པོར་ཊི་སི་ནང་ངས་ཁྱོངས་པིན་ཡ་ལེ། བཊ་རེ་ཀོག་ནའིཛ་སི་པོར་ཊི་སི་ནང་ཀ་བེ་ན་ཕྲུ་གུ་ན་ཕིའུ་ཅར་ན་རྒྱལ་ལ་ཆ་ཅེས་ཚོ་དེ་གུན་ཨིན་ཊྲོ་ཌིའུས་ ཀ་ས། ཅོས་པིན་ལེ། ད་དག་ས་ང་ཏང་རྩ་ལེན་སི་ངོ་སྤྲོད་མཛད་ཁན་གུན་ནི་ཁྲོད་ནེ་དེ་ནེ་ང་ཏང་རྩ་ལེན་སི་ཅི་སི་རྩོ་ན་ཞིག་ཡ་དེ་ནེ་ང་ཏང་ཅ་ལག་རིག་ཨི་ཀུའིབ་མེན་ཊ་རིག་ང་ཏང་དགོས་དོམ་མ་ཧྲན་ཏེ་ཆ་ནོག་པོང་ལ་ཅུ། སོང་པ་སང་རྩ་བའི་དགོས་དོམ་པོ་ཁོ་རང་དེ་ནེ་རྩ་ལེན་སི་ང་ཏང་ཅ་ལག་གུན་ནི་ཀུའིབ་མེན་ཊ་གུན་ཆ་ནོག། སོང་པ་སང་ད་ཨི་རྩ་ལེན་སི་གུན་ངེ་རང་ངོ་སྤྲོད་མཛད་ཁན་གུན་ནི་དེ་ནེ་དམིགས་བསལ་ཅོས་ཏེ་ང་ཏང་རྩོ་ན་ཞིག་ཡ་ང་ཏང་ཡོད་དེ་ནོག་ག། ཡ་དེ་ནེ་ཨི་ཀུའིབ་མེན་ཊ་གུན་ཀ་ཟུག་ཞིག་ཡོད་དེ་ནོག་དེ་སྐོར་ལ་མོལ་ལ། ཨི་ཀུའིབ་མེན་ཊ་ད་བིལ་ཀུལ་མེད་དེ་ནོག་ཡ་ལེ། ཨི་ཀུའིབ་མེན་ཊ་ན་མར་ཤལ་ཨར་ཊི་ཕི་ཡ་མེད་དེ་ནོག། ན་ང་ཏང་རག་བི་ཕི་ཡ་ཟེར་ན་ཡ་ཅི་ཕི་ཡ་ཟེར་ན་ཨི་ཀུའིབ་མེན་ཊ་བིལ་ཀུལ་མེད་ཡ་ལེ། དེ་ན་ཨི་ཀུའིབ་མེན་ཊ་ཕི་ཡ་ཨེཌ་མི་ནིས་ཊྲེ་ཤན་ང་ལ་ག་ཏར་ཀོན་ཊི་ནིའུ་ཆེན་ནང་ཡིན་ཡ་ལེ། ཇབ་སེ་UT མི་ལ་ང་ཧ་མེ་ཤ་ཆེན་ནང་ཡིན་ཀི་ཡེ་ཀ་རོ་ཡེ་ཀ་རོ་ཟེར་ན་ཁོ་ནེ་ཀོ་ཤིཤ་ཅོ་རུག་ཡ་ལེ། དེ་ནེ་ཨི་ཀུའིབ་མེན་ཊ་པོ་ད་ང་ཏང་མ་ཏ་ལབ་ཁྱོང་ཅེས་ཡོད་ཡ་ལེ། ཨི་ཀུའིབ་མེན་ཊ་པོ་ཁྱོང་ན་ང་ཏང་ཨ་ཀེ་ཌེ་མིག་ཙོགས་ཤིག་སྒྲུབ་ན་དེ་ནེ་ང་ཏང་ཨིན་ན་རྒྱལ་ལ་ཅིག་ཆོག་ག་ཟེར་ཆོག་ག་ལེ། ཨི་ཀུའིབ་མེན་ཊ་པོ་མེད་ན་ཀ་ཟུག་པྲེག་ཊིས་ཏང་ཡིན་ལེ། ཨེན་ཤོརཊ་ཊའིམ་ཀ་ཧ་མེ་ཤ་ཁྱེར་དགོས་འདུག་ཅི་ཟེར་ན་ཨི་ཀུའིབ་མེན་ཊ་མེད་དེ་ནོག་ལེ། ད་ཨ་ཀེ་ཌེ་མིག་ཙོགས་ཤིག་ཡོང་ན་དེ་ནེ་ང་ཏང་ཐིག་ཐག་ཊྲེན་ཅོས་སེ་ཕྲུ་གུ་གུན་ལ་ཕིང་ཉན་ཅེས་ཟེར་ནོག་ལེ། ཀ་ས། དེ་ནེ་ནུས་རད་ཕ་ཏི་མ་ལེ། ད་ངེ་རང་ནེ་ཤ་ནལ་ལེ་ཝལ་ལི་ཀ་ང་ཏང་ངེ་ཐུབ་རང་རྩ་ལེན་རྩེ་སོང་དེ་ནོག་པ། སོང་པ་སང་དེ་ནེ་ཁག་ལེན་ཟ་ནེ་ཡོང་ལེ་ཅུ། ངེ་ཞ་རང་ཡ་ཏ་ཡ་རི་ཀ་ཟུག་ཞིག་ག་ཡོད་པིན། དེ་ནེ་ཡང་སྡོམས་ང་ཏང་ཡུལ་ལི་ལྡ་ནེ་གར་རྩེས་པ་ནེ་ཕར་ལ་དེ་ནེ་ཡུལ་ཁག་སོ་སོ་ལེ་ང་ཏང་རྩལ་པ་མ་མང་པོ་ཞིག་ཡོང་ནོག་པ། སྡོམས་དེ་ནེ་ཡུལ་ཁག་ཙམ་ནེ་རྩལ་པ་ཐུས་ཏེ་འདུག་པིན། དེ་ནེ་དེ་ན་སི་ཊེཊ་20་21ཅིག་འདུག་པིན་ཡ་ལེ། ཕྲུ་གུ་218ཅིག་འདུག་པིན་ལེ་པི་ལེ་ཡར་ས་ལ་ལེ། དེ་ནེ་ཁོ་ནང་མ་ཏ་ལབ་དེ་ང་ཡ་གོ་མ་ཨི་ཀ་ནེ་ཆ་ཟ་ནེ་དེ་ན་མེམ་མེ་ང་ཡ་ཀོ་ཆེ་དེ་ན་མ་ཏ་ལབ་ཨི་ཟུག་ཞིག་ཡོད་ཀྱག། དེ་ནེ་ཕང་ཅེས་ཤིག་ཨིན་ནོག་པ་ག་ཅོ་ཅེས་ཤིག་ཨིན་ནོག་ཟེར་ནང་ལབ་སྟེ་ཁེ་ས་ལ་ལེ། ཨ་ཀ་ཅབ་སོང་དེ་ནང་དེ་ནེ་ཀོ་ཆེ་ང་ཡ་སྟན་ས་ལེ་ཨི་ཟུག་རྩེ་ཅེས་ནོག་ཨ་ཟུག་རྩེ་ཅེས་ནོག། ཊར་གེཊ་བཏང་ཅེས་ནོག། ཀོན་ཕི་ཌེན་སི་བོར་ཅེས་ནོག། ཀོན་སེན་ཊྲེཊ་བཏང་ཅེས་ནོག་ཧ་ལ་ལེ། འོ་དོ་ང་ཡ་ཀོ་ཆེ་ཟེར་སྤ་དེ་ནེ་ང་ཡ་གོ་མ་གོ་མ་ཙེག་ཙེག་ཀགས་པོ་སོང་ཧ་ལ་ལེ། གོ་མ་ང་ཡ་ཅང་ཤེས་མ་ཤེས་པི་དེ་ནེ་ང་ཡ་ཀོ་ཆེ་སཔ་པོར་ཊ་བཏང་སྟེ་ཟུག་ཅོས་པ་ང་ཡ་ཉན་ཡ་ལེ་ལྡེ་མོ་ཅོས་ཉན། ཀ་ས་ལེ། མ་ལྡེ་མོ་མོལ་ལ་མཛད། དེ་ནེ་ཤེ་ནཱས་པར་ཝིན་ལེ་ད་མ་འོངས་པའི་ནང་ལེ་ཅུ་ཉེ་རང་ཐུགས་བསམ་ཀ་ཟུག་ཤིག་ད་རྩ་ལེན་སི་ཐོག་པའི་ཀ་དེ་ནེ་རྩ་ལེན་སི་པོ་ཉེ་རང་ངི་ཕྱོགས་ནེ་ཀ་ཟུག་པ་ཁྱེར་ཅེས་སི་ཉེ་རང་བསམ་པ་ལེ། སི་པོར་ཊི་ད་ངས་ཐམ་ཚར་ཏེ་ན་ལེ། ང་རང་ནང་རང་ཨེ་ཛ་སི་པོར་ཊི་པྲོ་མོ་ཊར་ཟེར་ཏེ་ང་ཧ་མེ་ཤ་འགྲུལ་ཏེ་ད་ང་ཨི་སི་པོར་ཊི་པོ་ད་ཨ་གི་ཁྱེར་ཉན་རག་ཡ་ལེ། ཙམ་ཞིག་ཡང་ན་ངས་ཡུཐ་བུན་ཁྱེར་ཡིན་བསམ་མ་རག་ཡ་ལེ། ཅི་ཟེར་ན་དག་ས་ང་ཏང་20 ཨེ་བབ་ཁྱེར་ན་ང་ཏང་ཕིའུ་ཅར་རི་ཕི་ཡ་དེ་ཙམ་ཨི་ཟུག་མི་རུག་ཡ་ལེ། སྐོབ་མི་རུག་ཡ་ལེ། དེ་ཕི་ཡ་ངའི་མེན་ཕོ་ཀས་ཨན་ཌར་13ཨིན་ཡ་ལེ། ཅ་ཧེ་ཀ་གེམ་ཨིན་ནང་ཨན་ཌར་13གུན་ཊྲེན་ཅོ་ཨིན། ཡང་ཙམ་ཞིག་ཡང་ན་ང་ཏང་ལ་དྭགས་སི་ཀོ་ན་ཀོ་ན་གུན་ན་སོང་སྟེ་ང་ཏང་ཁོང་ན་ཨ་ཝེར་ནེས་དང་སི་པོར་ཊི་སི་ཝེ་ལུ་བ་རེ་ཅོ་ཨིན་བསམ་སྟེ་ཡ་ལེ། དེ་ན་ཙོགས་ལ་ཨའིས་ཊོག་པའི་ནང་མ་ནེ་ང་ཡ་ཆུ་ཤུལ་ནང་ཟངས་དཀར་ནང་ཀར་གིལ་ནང་ཚང་མ་ནེ་ཡོད་པིན་ལེ། ཀ་ས། ཉེ་ཞ་ཉིས་ཀོ་དེ་ནེ་དེ་རིང་གཞོན་ནུ་ནེ་ཌིག་རི་མི་ན་སྐྱོད་དེ་དེ་ནེ་ཉེ་ཞ་རང་མཐོང་གོམས་ནང་དེ་ནེ་ཤེ་ནཱས་པར་ཝིན་ལེ་དེ་ནེ་རྩ་ལེན་སི་པོ་དེ་ནེ་ཀ་ཟུག་ཞིག་ལྟ་བ་ཞིག་ག་བོར་ར་དེ་ཀ་ཟུག་གྱེན་ལ་ཁྱེར་ཅེས་སི་ཐུགས་བསམ་མིན་དེའོ་ཞིབ་གསལ་ནང་པོ་མོལ་ལ་མཛད། ཉེ་ཞ་ཉིས་ཀོ་ཐུགས་རྗེ་ཆེ་ཇུ་ལེ། ཇུ་ལེ།